ଓ ହାଏ, ନମସ୍କାର। ଯେତ୍କି ମୋର୍ ଫ୍ରେଣ୍ଡସ୍ ମାନେ ଅଛନ୍, ସବକୁ ରିଲାକ୍ସ ଟିକେ ଦରକାର। ଫ୍ରେଣ୍ଡସ୍ ମାନେ, ଆପଣ ମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କର ଲାଗି ଫେର୍ ଥରେ ଗୋଟେ ମୁଇଁ ନ୍ୟୁ ଇୟର୍ ଧମାକା ଜବରଦସ୍ତ ସମ୍ବଲପୁରୀ ଗୀତଟେ ନେଇକରି ଆସିଛେଁ, ଯେନ୍ଟା କି ସେହି ଯମୁନାବାଲା ନାଟକର ହେଇଛେ ଅନ୍ଧାର ଲାଗୁଛେ ଡର ସଙ୍ଗ୍। ତ ଫ୍ରେଣ୍ଡସ୍ ମାନେ, ଆଉ ବେଶୀ କିଛି ନାଇଁ କହିକରି ଆମେ ଭିଡିଓଟା ଷ୍ଟାର୍ଟ କର୍ମା ଆଉ ଆଗକେ ବଢ଼ମା। ଆପଣମାନକେ ମୋର ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ ହାର୍ଦିକ ହାର୍ଦିକ ଅଭିନନ୍ଦନ ଏଣ୍ଡ ସ୍ୱାଗତ ଜଣାଉଛେଁ। ତ ଚାଲୁନ୍ ଆଗକେ ବଢ଼ମା, ଭିଡିଓର ଫୁଲ୍ ମଜା ନେମା। ତମକେ ଘିନିଦେମି ନା କର ଦୁଇଟା ଗୁନା। ଏ ହାତୀ, ତୋକେ ଦେଖିକରି ଫାଟି ଯାଉଛେ ମୋର୍ ଛାତି। ଏ ଖଡ଼କି, କାଁ ଯେ ଖୁଟା ନେ ଯାଇଛ ଲଟକି? ନା, ନା, ସେ ଅଭିମାନ କରିଛି। ମତେ କିଛି ଗୋଟେ କରିବାକୁ ପଡ଼ିବ। ହଁ, ମତେ କିଛି ଗୋଟେ କରିବାକୁ ପଡ଼ିବ। ଟନ୍ କରି ଟକର ଟୁକୁ ଡୁମ୍ ଡୁମ୍, ଟନ୍ କରି ଟକର ଟୁକୁ ଡୁମ୍ ଡୁମ୍, ଟନ୍ କରି ଟକର ଟୁକୁ ଡୁମ୍ ଡୁମ୍, ଟନ୍ କରି ଟୁକୁ ଡାନ୍ କରି ଟକର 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 ଟକ୍ ଡାଙ୍ଗି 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 ଡୁମ୍। ଏ ବଉଲ। ହଁ ଲୋ ବଉଲ। ଆଜି କାହିଁକି ନା ଭାରି ଡର ମାଡୁଛି ଲୋ। ହେଲେ କାହିଁକି ଲୋ? କାହିଁକି ସେ କଥା ମୁଁ ତୁମକୁ କହିବିନି। ତାହେଲେ କାହାକୁ କହିବ ଲୋ? ଅଜାଙ୍କୁ କହିବି ପରା। ତାହେଲେ କହିଦିଅ ଲୋ। ସତ କି ଲୋ? ହଁ ଲୋ। ଏ ଅଜା, ଏପଟେ ଆସ ମ। ହଁ ନାତୁଣୀ। ସତରେ ଶୁଣିବ? ଏ ଅଜା, ସତରେ ଶୁଣିବ? ଆରେ କୁହ ନା। ତାହେଲେ ଶୁଣ। କୁହ। ଅଜା। ନାତୁଣୀ। ଏ ଅଜା। ଏ ନାତୁଣୀ। ଆରେ ଆରମ୍ଭ ହେଇଯାଉ ଆମ ପ୍ରେମ କାହାଣୀ। ହେଇଛେ ଅନ୍ଧାର ଲାଗୁଛେ ଡର। ଗଲା ବେଲେ ଆମକେ ହେବା ଉଛୁର। ହେଇଛେ ଅନ୍ଧାର ଲାଗୁଛେ ଡର। ଗଲା ବେଲେ ଆମକେ ହେବା ଉଛୁର। ଏ ଅଜା ଗୋ ମୋର। କେନ୍ତା କରି ଆମେ ଏକେଲା ଯିମୁ ଅଜା ଗୋ। ନେଇ ଛାଣ ଗୋ ଖଣେ ଦୂର। ହେଇଛେ ଅନ୍ଧାର ଲାଗୁଛେ ଡର। ଗଲା ଦିନେ ଆସେ ହେମା ଉଛୁର। ହେଇଛେ ଅନ୍ଧାର ଲାଗୁଛେ ଡର। ଗଲା ଦିନେ ଆସେ ହେମା ଉଛୁର। ଏ ଅଜା ଗୋ ମୋର। କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଣ ଗୋ ଖଣେ ଦୂର। କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଣ ଗୋ ଖଣେ ଦୂର। ଅନ୍ଧାର ରାତି ଦୁଲୁକେ ମୋର୍ ଛାତି, ଅନ୍ଧାର ରାତି ଦୁଲୁକେ ମୋର୍ ଛାତି। ଲାଗୁଛେ ଡର ଡର। କେନ୍ତା କରି ନାଁଟା କଣ କହିପାରିବ କି? ମୋ ନାଁ ଶୁଣିବାକୁ ଚାହୁଁଛ? ହଁ। ସତରେ? କୁହ। ଏ ଅଜା। ଏ ନାତୁଣୀ। ତାହେଲେ ଶୁଣ। ଏ କୁହ। ମୋ ନାଁ ହେଉଛି। ତମ ନାଁଟା ହେଉଛି? ଝରଣା ମ। ଏ ଝରଣା। ତ ଫ୍ରେଣ୍ଡସ୍ ମାନେ, ଆପଣମାନକେ ମୋର୍ ଭିଡିଓଟା ଅବଭିୟସଲି ଭଲ୍ ଲାଗିଥିବା। ଆଉ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲକେ ଗୁଟେ ସେୟାର କରନ୍, ଲାଇକ୍ ଗୁଟେ କରନ୍, ସବସ୍କ୍ରାଇବଟା ବଢ଼ାଇ ଦିଅନ୍, ବେଲ୍ ଆଇକନ୍ଟା ଭଲସେ ବଜେଇ ଦିଅନ୍। ଆଉ ଫ୍ରେଣ୍ଡସ୍ ମାନେ, ଏନ୍ତା ସୁନ୍ଦର ସୁନ୍ଦର ଭିଡିଓ ମୋର୍ ପାଖେ ବହୁତ ଗୁଡ଼ା ଅଛେ। ଆଉ ଭିଡିଓରେ ମୋର୍ କିଛି ଗଲତି ଅଛେ ବୋଲେ ଆପଣମାନେ ଛୋଟିଆ କମେଣ୍ଟ କରିଦିଅନ୍, ଯେନ୍ଟା କି ମୁଇଁ ବହୁତ ଜଲ୍ଦି ସୁଧରାବି। ତ ଫ୍ରେଣ୍ଡସ୍ ମାନେ, ରହିଲି, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।